ବଙ୍ଗୋମୁଣ୍ଡା ଧନୁଯାତ୍ରା ଦେଖି ଯାଇଥିସୁଁ ଆରୁ ଏତ୍କି ମଜା ଲାଗ୍ସି ଯେ ତ କହଲେ ବି ନି ସରେ। ଜୁହାର ଜୟ ମା ସମଲେଇ ଗାଇସ୍, ଫାଇନାଲି ଆଜି ଯାଉଛୁଁ ଆମେ ବଙ୍ଗୋମୁଣ୍ଡା ଧନୁଯାତ୍ରା ଦେଖି। ଗାଡ଼ି ବାହାର କରସୁଁ ଆର୍ ସିଧା 150-60 ସ୍ପିଡ୍ ନେ ପୁରା ପଲେଇ ଆସୁଁ ଯେ କିନି ସିଧା ବଙ୍ଗୋମୁଣ୍ଡା। ଖୁବ୍ ଲେଟ୍ ବି ନି ଲାଗେ, 20 ମିନିଟ୍ ଭିତରେ ପହଞ୍ଚି ଯାଏସୁଁ। ଦେଖ, ପହଞ୍ଚି ବି ଗନୁ ନା ବଙ୍ଗୋମୁଣ୍ଡା। ତାପରେ କାର ଗାଡ଼ି ମନକେ ମୋର୍ ନାନୀ ଘରକେ ନେସୁଁ, ଭରି ଦେସୁଁ। ତାର୍ ପଛେ ବୁଲବାର୍ ଲାଗି ଇଟା ବାହାରେ ପଡ଼ସୁଁ, କେନ୍ତା ମସ୍ତ ଖୁବ୍ ଭିଡ଼ ହେଇଛନ୍। ତାପରେ କାର ପଲେଇ ଆସୁଁ ପ୍ରୋଗ୍ରାମ ଦେଖବାର୍ ଲାଗି। ଚାଲ, ତମକେ ମନକେ ବି ଦେଖଉଛେଁ। ପ୍ରୋଗ୍ରାମ ଦେଖିକିନା ତାର୍ ପଛେ ପଲେଇ ଆସୁଁ ରୋଡ ସାଇଡ୍ କେ। କାଁ ହେଲା କି ଘର୍ ଯିବାର୍ ଥିସି ନା, ହେଥିଲାଗି ଗାଡ଼ି ଆନି ଆସିତେସୁଁ ଇଟା। ମୁଇଁ ଆସିତେସି ଇଟା ମୋର୍ ଦାଦା ମାନକର୍ ସନେ, ଦେଖ। ତାର୍ ପଛେ ଗାଡ଼ି ବାହାର କରସୁଁ, 150-60 ସ୍ପିଡ୍ ନି ସିଧା ପଲେଇ ଯାଏସୁଁ ଭାଲୁମୁଡ଼ା କେ। ଫାଇନାଲି ଭାଲୁମୁଡ଼ା ପହଞ୍ଚି ବି ସାରନୁ ନା, ଦେଖ ରେତନେ କେନ୍ତା ଅଛି। ତାପରେ ଆମ ଗାଁ ପହଞ୍ଚଲା ପରେ ଦେଖସି ଯେ ଆମ ଗାଁନେ ନାଟ୍ ଚାଲୁଛେ, ଚାଲ ଦେଖୁଛେ।